ມາລະຈ້າ ມາລະຈ້າ ມື້ນີ້ສະເໜີເມນູ ແກງອ່ອມພວງໄຂ່ໃສ່ໄກ່ຫຍາບ. ເປັນຫຍັງຈັ່ງວ່າໄກ່ຫຍາບຊັ້ນຕິ? ກະໄກ່ທີ່ເຂົາເອົາໄວ້ ຕຸນດົນໆ ຕົ້ມດົນໆນະແມ່ ໜັງເຫຼືອງໆຫັ້ນ ເນຍ ເຫັນບໍ່ສຸເຈົ້າ? ຫຍາບແຮງ ໜັງນີ້ກິນກໍບໍ່ໄດ້ ໄດ້ຕົ້ມດົນເດ້ວ່າຊັ້ນ ໜຶ້ງເພື່ອມັນຊິກິນຫັ້ນ ແຕ່ຕົ້ມດົນໄປຫາເປັນຫຍັງກິນບໍ່ໄດ້. ເອົາ ເຮົາກໍໃສ່ໃບມະກູດລົງໄປດັບຄາວ ແລ້ວກໍໃສ່ປາອີກຂອງເຮົາລົງໄປ ພວງໄຂ່ ພວງໄຂ່ກໍຈະແມ່ນໄດ້ໜ້ອຍ ໄດ້ໜ້ອຍ ໄດ້ພວງດຽວໜຶ່ງ ຈົນໄດ້ໄປຊື້ພວງໄຂ່ອັນໜຶ້ງຫັ້ນແໝ ມາໃສ່ເພີ່ມ. ປຸງລົດກໍບໍ່ມີອີ່ຫຍັງຫຼາຍ ໃສ່ແຄ່ປາແດກ ຜົງຊູລົດ ແລ້ວກໍນ້ຳປາຈັກໜ້ອຍ. ຄັນມັນບໍ່ກົມກ່ອມກໍເອົາລົດດີມາໃສ່. ຕົ້ມໄປສັກພັກໃຫ້ມັນສຸກໂລດເດ້ ສຸກແບບ ສຸກສ່ຳໃດກໍຍັງຫຍາບແໝ ໄກ່ນະ. ຈັກເຂົາເອີ້ນວ່າໄກ່ອີ່ຫຍັງ. ຜັກເຮົາກໍຊິໃສ່ເປັນຜັກຊີ ຕົ້ນຫອມ ແລ້ວກໍຜັກອີ່ຕູ່ ສ່ຳຫັ້ນເລີຍ ກໍຄືແກງທົ່ວໄປ. ແຕ່ວ່າອັນນີ້ຊິລົດຊາດເຂັ້ມຂຸ້ນແດ່ ແບບນົວເລິກ ເພາະວ່າເຮົາຕົ້ມໄວ້ດົນໃຫ້ມັນໄກ່ສຸກ. ເປັນຕາແຊບ ເປັນຕາແຊບ. ເສຍດາຍແຕ່ໜັງໄກ່ຫຍາບນີ້ລະ ສຸເຈົ້າເອີຍ.